ໜຸ່ມລາວທຳງານໃນປະເທດໄທ 20 ປີ ໂດນແຊະຕະຫຼອດວ່າເປັນຂີ້ຂ້າໄທ ແຕ່ພໍວັນນີ້ເຂົາຊື້ລົດຣີໂວໃຫ້ພໍ່ໄດ້ ໃນລາຄາຫຼາຍແສນບາດ. ສະຫວັດດີຄັບ ພີ່ນ້ອງຝັ່ງລາວຝັ່ງໄທເນາະ. ສຳລັບມື້ນີ້ ບ່າວຍອດຈະມາເລົ່າເລື່ອງລາວຂອງເພື່ອນບ່າວຍອດເນາະ ຜູ້ໜຶ່ງເນາະ ເຊິ່ງວ່າເພິ່ນໄດ້ກັບບ້ານໄປພີ່ນ້ອງ. ດຽວບ່າວຍອດຈະຂຶ້ນໃຫ້ເບິ່ງເນາະ. ນີ້ຄືລົດຣີໂວພີ່ນ້ອງ ທີ່ທຳງານໃນປະເທດໄທ ເກັບເງິນມາ 20 ກວ່າປີເພື່ອອົດອອມ ແລ້ວກະພໍ່ແມ່ກະຂາຍເຂົ້າຕື່ມນຳເນາະ ແຕ່ໃນແຕ່ລະປີ ແຕ່ລະປີເຫຼືອກິນພີ່ນ້ອງ ຈົນໄດ້ລົດຣີໂວໜຶ່ງຄັນ. ເຊິ່ງວ່າເພິ່ນກໍດີໃຈນະພີ່ນ້ອງ ເພິ່ນກໍດີໃຈ ເຊິ່ງວ່າເພິ່ນໄດ້ຊື້ກັບຫຼາຍປີແລ້ວເນາະ 2-3 ປີແລ້ວ. ເປັນແບບວ່າສິ່ງທີ່ພູມໃຈຈາກການທີ່ມາທຳງານໂດນດ້ອຍຄ່າເນາະ ໂດນດູຖູກວ່າທຳງານໄດ້ເປັນແຄ່ຂີ້ຂ້ານະເນາະ. ຫຼາຍຄົນ ຄົນລາວນີ້ມັກແຊະຕະຫຼອດພີ່ນ້ອງ ວ່າທຳງານແລ້ວແບບວ່າໄມ່ມີກຽດ ໄມ່ມີສັກສີ ແບບນີ້ນະພີ່ນ້ອງ. ເພິ່ນຕອກຢ້ຳໃຫ້ເຫັນວ່າ ການທີ່ມີກຽດມີສັກສີຄືຄວາມປະສົບຜົນສຳເລັດພີ່ນ້ອງ. ນີ້ຄືລົດເນາະ ລົດທີ່ໄດ້ຈາກການທຳງານໃນປະເທດໄທ ທີ່ໂດນມອງວ່າດ້ອຍຄ່າ ໂດນມອງວ່າເປັນຂີ້ຂ້າ ແຕ່ສຸດທ້າຍເຂົາທຳໄດ້ເນາະ ເຂົາທຳໄດ້. ແຕ່ສິ່ງຢ່າງໜຶ່ງເນາະ ເພິ່ນກໍຍັງເສຍດາຍຢູ່ເນາະ ຄືເພິ່ນຊື້ລົດລາຄາຫຼາຍແສນພີ່ນ້ອງ ຫຼາຍແສນບາດເນາະ ກໍຖືວ່າເພິ່ນກໍຍັງເສຍໃຈຢູ່. ເສຍໃຈແບບໃດ? ເສຍໃຈນີ້ຄືລົດເປື້ອນໄວເນາະ ເພິ່ນວ່າສອງມື້ລ້າງເທື່ອໜຶ່ງພີ່ນ້ອງເນາະ ສອງມື້ຈະໄດ້ລ້າງເທື່ອໜຶ່ງ ເພາະວ່າຖະໜົນຢູ່ໃນໝູ່ບ້ານນີ້ກໍເປັນຖະໜົນດິນແດງເນາະ ມີໂຄນຕົມພີ່ນ້ອງ ເປື້ອນເນາະ ກໍມີເປື້ອນ ເພິ່ນກໍຍັງເສຍດາຍຢູ່ເນາະ ເສຍດາຍວ່າ ໂອ້ ຖ້າຫາກວ່າມີຖະໜົນດີຄືປະເທດໄທນີ້ຄືສຸດຍອດມາກໆເນາະພີ່ນ້ອງເນາະ. ແລ້ວກໍຈະລົບມາເວົ້າເລື່ອງລາວຂອງໜຸ່ມຜູ້ນີ້ພີ່ນ້ອງ ເຊິ່ງວ່າເພິ່ນກະໄດ້ເຮັດໃຫ້ເຫັນເນາະ ໄດ້ເຮັດໃຫ້ເຫັນວ່າ ຈາກການທີ່ທຳງານໃນປະເທດໄທເນາະ ຈາກການທີ່ໂດນດູຖູກເນາະ ທີ່ແບບວ່າ ໂອ້ ທຳງານໃນປະເທດໄທນີ້ ກໍໄດ້ເປັນແຄ່ຂີ້ຂ້ານະເນາະ. ໜຸ່ມລາວຕອບນີ້ ໜຸ່ມລາວຄົນນີ້ຕອບຊັດເຈນເລີຍພີ່ນ້ອງ ວ່າເຖິງຈະເປັນຂີ້ຂ້າ ແຕ່ວ່າໄດ້ລົດຣີໂວໃຫ້ພໍ່ແມ່ນະ. ນີ້ຄືທຳງານມາ 20 ປີພີ່ນ້ອງ ເກັບເງິນທີລະນິດທີລະໜ້ອຍເນາະ ທີລະນິດທີລະໜ້ອຍ ຈົນເກັບເງິນຊື້ລົດຣີໂວປີ 2016 ໄດ້ພີ່ນ້ອງ. ຖືວ່າສຸດຍອດເນາະ ຖືວ່າສຸດຍອດ ແລະກະເປັນເພື່ອນບ່າວຍອດເນາະ ແລະນັ້ນກໍຄືບ່າວໄຊພາເລາະພີ່ນ້ອງເນາະ ບ່າວໄຊພາເລາະ ເພິ່ນໄດ້ເກັບເງິນພີ່ນ້ອງ ຊື້ລົດໃຫ້ພໍ່ແມ່ເນາະ. ແບບວ່າຖາມມີແຕ່ເງິນບ່າວໄຊບໍ່ເນາະ ກໍບໍ່ແມ່ນເນາະ ກໍບໍ່ແມ່ນແຕ່ບ່າວໄຊຜູ້ດຽວພີ່ນ້ອງ ແຕ່ກໍມີນ້ອງອີກມາທຳງານໃນປະເທດໄທເນາະ ກໍຕື່ມດຽວ. ເຊິ່ງວ່າເພິ່ນກັບຄອບຄົວເພິ່ນກໍເກັບເງິນຊ່ອຍກັນເນາະ ວ່າຊັ້ນຊະ. ແມ່ເພິ່ນຝາກມາໃຫ້ແມ່ເພິ່ນ ແມ່ເພິ່ນກໍເກັບໄວ້ເນາະ ເກັບໄວ້ເພື່ອຢາກໄດ້ລົດເນາະ ເວລາໄປໂຮງບານພີ່ນ້ອງເນາະ ກໍຈະບໍ່ໄດ້ຍາກ ບໍ່ໄດ້ຫຍຸ້ງໄດ້ຍາກເດ້ພີ່ນ້ອງເດ້. ຄືແບບວ່າກໍຈະສະດວກສະບາຍມາກຂຶ້ນເນາະ ເພາະວ່າລົດໂດຍສານກໍບໍ່ມີຢູ່ໃນບ້ານເນາະ ກໍຄືຈຳເປັນເນາະ ທີ່ຖ້າຫາກວ່າມີເງິນທຸກຄົນນະ ຈຳເປັນຕ້ອງມີລົດສ່ວນໂຕເນາະ ແຕ່ວ່າຄືຄົນລາວນີ້ບໍ່ຄ່ອຍມີນະ ແຕ່ວ່າຄົນມາທຳງານໃນປະເທດໄທນີ້ກໍຫຼາຍຄົນທີ່ມີໂອກາດໄດ້ແບບນີ້ ແລະໜຸ່ມລາວຜູ້ນີ້ເນາະ ກໍສາມາດເຮັດໄດ້ເນາະ ກໍສາມາດເຮັດໄດ້. ເຊິ່ງວ່າຖ້າຫາກວ່າຄືບ້ານບ່າວຍອດນະ ເປັນລົດຫຼູເລີຍນະເນາະ ເຫັນບໍ່ພີ່ນ້ອງ ບໍ່ໄດ້ທຳງານຂ້າລາຊະການເນາະ ບໍ່ໄດ້ມີໃບປະລິນຍາ ຖ້າຫາກວ່າຕັ້ງໃຈນະ ຢູ່ໃນປະເທດໄທກະສາມາດມີລົດຫຼູໄດ້ນະ. ຖາມວ່າລົດຫຼູບໍ່ຢູ່ປະເທດໄທ ກໍບໍ່ແມ່ນເດ້ເນາະ ຢູ່ໄທ ຢູ່ປະເທດໄທ. ແຕ່ວ່າຖ້າຫາກວ່າຢູ່ລາວເຮົາກໍຄືວ່າເປັນລົດຫຼູລະດັບໜຶ່ງເລີຍເດ້ ເປັນລົດຫຼູລະດັບໜຶ່ງເລີຍນະ ຖືວ່າກໍເປັນລົດທີ່ໄດ້ມາດຕະຖານເນາະ ເປັນລົດທີ່ໄດ້ມາດຕະຖານ ຖືວ່າ ບ່າວຍອດກໍເວົ້າໄດ້ເຕັມປາກເລີຍວ່າ ລົດແບບນີ້ເນາະ ລົດຫຼູບ້ານບ່າວຍອດແນ່ນອນເນາະ. ບ້ານບ່າວໄຊກໍຄືກັນເນາະ ບ້ານບ່າວໄຊເພິ່ນກໍຊື້ລົດໄດ້ເນາະ ຊື້ລົດໄດ້ຈາກການທຳງານໃນປະເທດໄທ ທີ່ມອງວ່າ ຄົນມອງວ່າ ໂອ້ ດູຖູກເດ້ ເປັນຂີ້ຂ້າເນາະ ຂີ້ຂ້າໄທເນາະ. ບາງຄົນແທບໄມ່ມີຂ້າວກິນ ເອົາເງິນພໍ່ແມ່ສົ່ງໃຫ້ເນາະ. ມັນກະມີເນາະ ຄົນບໍ່ເປັນສາສີແຕກເນາະ ກັບໄປມາທຳງານໃນໄທ ແຕ່ສຳລັບຄົນ ເຂົາຮ້ອງວ່າ ສຳລັບຄົນທີ່ຢູ່ໃນໄທເນາະ ແລ້ວປະສົບຜົນສຳເລັດແບບນີ້ກະມີເນາະ ເພິ່ນເນາະ ກະມີ. ນັ້ນກະຄືບ່າວໄຊພາເລາະເນາະ ເພິ່ນກະສາມາດເກັບເງິນໄດ້ຈຳນວນໜຶ່ງເນາະ ທີ່ຈະມາພັດທະນາເນາະ ພັດທະນາຕົວເອງເນາະ ແລະກະສູ້ເພື່ອຄອບຄົວຈົນໄດ້ດີເນາະ ເພິ່ນເນາະ. ທຳງານໃນປະເທດໄທມາ 20 ປີເນາະ ສຸດທ້າຍວັນນີ້ມີລົດຣີໂວ ນີ້ແຫຼະພີ່ນ້ອງ ຄື ຄວາມພາກພູມໃຈເນາະ ຂອງໜຸ່ມລາວທີ່ສ້າງເນາະ ທີ່ພັດທະນາຕົວເອງຈາກຄົນທີ່ຢູ່ບ້ານຫຼັງນ້ອຍໆ ຫຼັງເລັກໆເນາະ ພີ່ນ້ອງເນາະ ຈົນວ່າທຳງານໄດ້ດິບໄດ້ດີເນາະ ພີ່ນ້ອງເນາະ ຊື້ລົດຣີໂວເນາະ ຊື້ລົດອີແຕນໃຫ້ພໍ່ແມ່ເນາະ ພີ່ນ້ອງ. ສຸດທ້າຍກະເປັນຄົນໜຶ່ງທີ່ແບບວ່າທຳງານເນາະ ແລ້ວມີເງິນເກັບ ແລ້ວມີເງິນໃຊ້ ໃຊ້ໄປດ້ວຍເນາະ ເກັບໄປດ້ວຍ ໄມ່ໃຊ່ແຄ່ເກັບຢ່າງດຽວເນາະ ຄືຖ້າຫາກວ່າເຮົາຢາກໄດ້ປະສົບຄວາມສຳເລັດ ຄືຕ້ອງເກັບໄປດ້ວຍເນາະ ໃຊ້ໄປດ້ວຍ ຄືເກັບເຄິ່ງໜຶ່ງ ໃຊ້ເຄິ່ງໜຶ່ງກໍໄດ້ ແຕ່ຕ້ອງມີຄວາມອົດທົນເນາະ. ເຊິ່ງວ່າບ່າວຍອດກໍຍັງເຮັດບໍ່ໄດ້ຄືບ່າວໄຊນະ ແຕ່ວ່າບ່າວຍອດກໍຈະພະຍາຍາມເກັບໄປເລື້ອຍໆເນາະ ເກັບໄປເລື້ອຍໆ ຈົນກວ່າວ່າຈະສາມາດເຮັດໄດ້ຄືບ່າວໄຊເນາະ ແຕ່ອາດຈະບໍ່ໄດ້ເປັນເລື່ອງລົດ ອາດຈະເປັນເລື່ອງອື່ນນະ. ບາງຄົນກໍບໍ່ຊອບລົດ ຄືບ່າວຍອດກໍບໍ່ໄດ້ຄິດວ່າຈະຊື້ລົດນະ ແຕ່ວ່າຈະຊື້ທີ່ທີ່ແບບວ່າຕໍ່ຍອດເນາະ. ບ່າວຍອດມັກການກະເສດ ບ່າວຍອດກັບໄປທຳການກະເສດ ຖ້າຫາກວ່າບ່າວຍອດມີເງິນຢູ່ບ້ານນະ ມີເງິນຫຼາຍໆເນາະ. ແຕ່ວ່າຄວາມຝັນຂອງແຕ່ລະຄົນບໍ່ຄືກັນເນາະ ຄວາມຝັນຂອງຜູ້ໜຶ່ງນັ້ນກໍຄືຢາກເກັບເງິນຊື້ລົດໃຫ້ພໍ່ແມ່ ໄມ່ໃຫ້ພໍ່ແມ່ລຳບາກ ໄປຕະຫຼາດເນາະ ຫຼືວ່າໄປຫາແພດຫາໝໍ ກໍສະດວກສະບາຍມາກຂຶ້ນ. ນີ້ຄືຄວາມຄິດຂອງຄົນລາວເນາະ ແຕ່ລະຄົນກໍບໍ່ຄືກັນ. ຄືບ່າວຍອດກໍຢາກມີເງິນມີຄຳ ກໍເອົາໄປທຳການກະເສດເນາະ ຢູ່ບ້ານບ່າວຍອດ. ຄືອັນນີ້ກໍເປັນແນວຄິດຂອງບ່າວຍອດນະ ແຕ່ວ່າຖ້າຫາກວ່າທຸກຄົນເນາະຄິດ ແນ່ນອນວ່າກໍຄິດບໍ່ຄືກັນ. ແຕ່ສ່ວນໂຕຂອງບ່າວຍອດແລ້ວ ກໍປະທັບໃຈພີ່ນ້ອງ ກໍປະທັບໃຈທີ່ເພື່ອນໆເນາະ ເພື່ອນທີ່ຮູ້ຈັກກັນ ແລ້ວກະສູ້ຊີວິດຈົນໄດ້ດີພີ່ນ້ອງ. ບ່າວຍອດກະຂອບຄຸນເນາະ ຂອບຄຸນທີ່ສູ້ເພື່ອຄອບຄົວວ່າຊັ້ນຊະ. ບ່າວຍອດກະເປັນກຳລັງໃຈໃຫ້ພີ່ສະເໝີ ໃຫ້ເພື່ອນສະເໝີເນາະ ບໍ່ວ່າຈະກັບລາວແລ້ວເນາະ ບໍ່ຮູ້ວ່າມື້ໃດເພິ່ນຈະກັບມາ ເພາະວ່າເພິ່ນເວົ້າກັບໄປທຳນາເນາະ ແຕ່ບໍ່ຮູ້ວ່າຖ້າຫາກວ່ານ້ອງເພິ່ນເນາະ ນ້ອງເຂີຍນ້ອງສາວກັບມາເຮັດນານຳເນາະ ຫຼືວ່າເຮັດນາປ່ຽນ ເພິ່ນກໍອາດຈະໄດ້ມາ ຫຼືວ່າດຳນາແລ້ວກໍອາດຈະມີສິດໄດ້ມາເນາະ ແຕ່ວ່າຍັງບໍ່ຮູ້ວ່າເພິ່ນຈະກັບມາມື້ໃດ. ແຕ່ບ່າວຍອດກໍຄິດຮອດນະ ເພື່ອນໆກໍຄິດຮອດເບິດທຸກຄົນເນາະ ວ່າບ່າວໄຊກັບບ້ານແລ້ວກໍເປັນອີກສິ່ງໜຶ່ງນະທີ່ຂາດຫາຍໄປ ເພາະວ່າບ່າວຍອດກໍຖືວ່າກໍຄຸ້ນເຄີຍກັບບ່າວໄຊເນາະ. ຖືວ່າຄລິບນີ້ເນາະ ບ່າວຍອດກໍມາເລົ່າເລື່ອງລາວຂອງບ່າວໄຊພີ່ນ້ອງ ທີ່ໂດນດູຖູກເນາະ ໂດນດ້ອຍຄ່າ ແຕ່ວ່າຫາເງິນໄດ້ເປັນກອບເປັນກຳໃນປະເທດໄທ ສາມາດຊື້ລົດຣີໂວໃຫ້ພໍ່ໃຫ້ແມ່ໄດ້. ນີ້ກໍເປັນອີກໜຶ່ງຄວາມປະສົບຜົນສຳເລັດຂອງໜຸ່ມລາວທີ່ໂດນດູຖູກວ່າເປັນຂີ້ຂ້າໄທພີ່ນ້ອງ. ກໍສຳລັບຄລິບນີ້ ຜູ້ໃດເຂົ້າເບິ່ງແລ້ວກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແລະງານລາວແຊນແນວເດີພີ່ນ້ອງເດີ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.